हेलो फ्रेंड नमस्कार जय जगन्नाथ केमती अच्छा समस्ते आशा करुच्ची भलरे थे खुशी थे तो आसतु आज ब्लॉग स्टार्ट करवा जमीक कही नेक्स्ट ब्लॉग रे रथर वीडियो आसो तो देखो ए रथ बहुत दूर रे अच्छी। सो देखिपे प्रभु बलभद्र रथ आसिक पहुँची जाइए तो देखु एबे टिके जिबा और प्रभु को दर्शन करने तो चलतु सो देखिपे एबे प्रभुंकर दर्शन हो गला। एबे माँ सुभद्रा रथ आसीबो बहुत पछरे अच्छी देखिपे मु रथ छुईकी प्रभु दर्शन करके चली आसला झील को लेकिन चल जाती मु कहली जाऊँगी ताकू भी दर्शन करदेवी किंतु बो मना करते कहते ना छोट छुआ को पुलिस मना कर नापी किंतु मु जबरदस्त करके नहीं जाती तो देखो झील रथ छुई देता पूजारी आमको तुलसी पत्र देते आम ताकू नहीं चली आसलु देखिपे नमस्कार नाना रथ वर्षा छुई दे रथ भिड़ुची नाना कुआड़े गला देखिले माँ सुभद्रा रथ एवं टणा जाऊला बहुत सारा लोक होते तो एबे प्रभु जगन्नाथ रथ आछी नाना पाक जी बुले
ଦେଖନ୍ତୁ ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କ ରଥ ଆସିକି ପହଞ୍ଚି ଯାଇଛି। ତ ମୁଁ ବହୁତ ଖୁସି ହେଇଗଲି। ତାପରେ ଆସିଗଲା, କିନ୍ତୁ ମୋର ବହୁତ ଇଚ୍ଛା ଥିଲା କି ମୁଁ ସେ ଜାଗାରୁ ଯାଇକି ରଥକୁ ଟାଣି ଟାଣି ଆଣିବି, କିନ୍ତୁ ଘରେ ମାମୁଁ ଆଉ ସମସ୍ତେ ମନା କରୁଥିଲେ, କହୁଥିଲେ ନାଇଁ ଆଉ ବହୁତ ଭିଡ଼ ହେଇଯିବ, ଆଉ ମାନେ କୁଦା ତଳ ହେଇଯିବ, ତୁ ଯାଆନି। ତାପରେ ମନା କରୁଥିଲେ, ତ ଘର ଲୋକଙ୍କ କଥା ତ ଶୁଣିବାକୁ ପଡ଼ିବ ନା, ସେଥିପାଇଁ ଦୂରରେ ଥାଇକି ମହାପ୍ରଭୁଙ୍କୁ ଚାହୁଁଥିଲି। ଆଉ ଏଇଠି ଦେଖନ୍ତୁ ମହାପ୍ରଭୁ ଜଗନ୍ନାଥଙ୍କ ରଥ ବିଲକୁଲ ଆସୁନି, ଧୀରେ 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 ଆସୁଛି। ତ କେହି ମାନେ ଟାଣି ପାରୁନାହାନ୍ତି। ଦେଖନ୍ତୁ ଟାଣି ପାରୁନାହାନ୍ତି କ'ଣ, ଏମିତି କ'ଣ ଜୋରରେ ପଳେଇ ଆସିଲା ରଥ, ଦେଖିପାରୁଛନ୍ତି ଜୋରରେ କେମିତି ରଥ ଚାଲି ଆସିଲା। ତ ଦେଖିପାରୁଥିବେ ଜୋରରେ ଏବେ ରଥ ଚାଲି ଆସିଲା। ତ ମୁଁ ଏଇଠି ମଝିରେ ପଶିଯାଇଛି, ତ କ'ଣ କରିବି। ଏଇଠି ଦେଖନ୍ତୁ ମହାପ୍ରଭୁଙ୍କୁ। ଆଉ ମହାପ୍ରଭୁ ଶ୍ରୀ ଜଗନ୍ନାଥ ସମସ୍ତଙ୍କୁ ଭଲରେ ଘଣ୍ଟ ଘୋଡ଼େଇକି ରଖନ୍ତୁ। ଆଉ ଦେଖନ୍ତୁ ରଥରେ ବହୁତ ସୁନ୍ଦର ଦେଖାଯାଉଛନ୍ତି ମୋ କାଳିଆ ସୁନା। ତ ଦେଖିପାରୁଥିବେ। ତ ବ୍ଲଗ୍ଟିକୁ ଏଇଠି ଏଣ୍ଡ କରୁଛି। ଦେଖା ହେବ ନେକ୍ସଟ ବ୍ଲଗ୍ରେ। ରହୁଛି, ଲଭ୍ ୟୁ।